3 ວັກ 1 ຜູ້ໃດມີສ່ວນໄດ້ເສຍໃນອັນທີ່ຈະຟ້ອງບັງຄັບໃຫ້ມີການຈົດທະບຽນ ຫຼື ປ່ຽນແປງທາງທະບຽນ ເຊິ່ງມີຄວາມປະສົງຈະຂໍໃຫ້ມີການອາຍັດທີ່ດິນ ໃຫ້ຍື່ນຄຳຂໍຕໍ່ພະນັກງານເຈົ້າໜ້າທີ່ຕາມມາດຕາ 71 ວັກ 2. ເມື່ອພະນັກງານເຈົ້າໜ້າທີ່ນັ້ນໄດ້ຕວດສອບຫຼັກຖານ ຊຶ່ງຜູ້ຍື່ນຄຳຂໍຍື່ນມານັ້ນ ເມື່ອເຫັນເປັນສົມຄວນແລ້ວ ກໍໃຫ້ມີຄຳສັ່ງອາຍັດທີ່ດິນໄວ້ເປັນຈຳນວນ 30 ວັນ. ເມື່ອພົ້ນກຳນົດໄລຍະເວລາດັ່ງກ່າວນັ້ນ ກໍໃຫ້ຖືວ່າການອາຍັດສິ້ນສຸດລົງ ແລະ ຜູ້ນັ້ນຈະຍື່ນຄຳຂໍອາຍັດອີກໄມ່ໄດ້. ວັກ 3 ເມື່ອຜູ້ມີສ່ວນໄດ້ເສຍນັ້ນໄດ້ຄັດຄ້ານວ່າການອາຍັດນັ້ນໄມ່ຊອບດ້ວຍກົດໝາຍ, ພະນັກງານເຈົ້າໜ້າທີ່ຈະຕ້ອງທຳການຕວດສອບພະຍານຫຼັກຖານ ແລະ ເມື່ອເປັນທີ່ເຊື່ອໄດ້ວ່າການຮັບອາຍັດນັ້ນໄວ້ໄມ່ຊອບດ້ວຍກົດໝາຍ ກໍໃຫ້ມີຄຳສັ່ງຍົກເລີກການອາຍັດທີ່ດິນນັ້ນ ແລະ ໃຫ້ແຈ້ງໄປຍັງຜູ້ຂໍ.